ܕܥܪܝܢܐ ܡܝ ܐܦ ܬܝܕܢ ܕܡܟܡܠܝܢܐ ܐܥܡܝܟܘ ܚܙܝ̈ܐ ܕܣܘܒܘܪܐ TV ܒܦܣܘܩܐ ܕܟܪܘܠܬܝܕܢ ܕܐܕܝܘܡܐ. ܒܦܣܘܩܝܕܢ ܕܚܙܐ ܠܢ ܢܘܗܪܐ ܐܕܝܘܡܐ ܟܕ ܡܠܝܢܐ ܙܬܪ ܥܠܘ ܪܘܚܐ ܩܕܝܫܐ ܕܟܕ ܝܘ ܗܝܐ ܐܗ ܚܝ̈ܐ ܕܝ ܥܕܬܐ. ܗܢܐ ܝܘ ܘܦܪܫܓܢܘ ܕܘ ܡܡܠܝܕܢ ܕܐܕܝܘܡܐ ܕܟܬܘܐ ܥܡ ܐܒܘܢ ܚܘܪܝܐ ܐܝܘܒ ܣܛܝܦܢ، ܘܟܘܗܢܐ ܕܝ ܥܕܬܐ ܕܝܘܠܕܐ ܨܠܘܗܘ ܡܪܝܡ، ܘܡܪܝ ܡܬܝ ܘܡܪܝ ܐܒܪܗܡ ܒܘ ܣܘܝܕ. ܒܪܟ ܡܪܝ ܐܒܘܢܐ. ܐܠܗܐ ܡܒܪܟ، ܒܫܝܢܐ ܘܒܫܠܡܐ ܡܪܝܡ. ܒܫܝܢܐ ܘܒܫܠܡܐ ܐܒܚܘܢܐ. ܩܐ ܚܪܬܐ ܐܒܘܢܐ ܥܠ ܦܪܣ ܚܙܘܝܕܢ ܕܣܘܒܘܪܐ TV، ܕܕܥܝܢܐ ܐܥܡܝܟܘ ܙܬܪ ܕܝܠܢ ܐܝܣܟܐ ܕܡܪ ܠܢ ܐܕܝܘܡܐ ܥܠܝ ܪܘܚܐ ܩܕܝܫܐ، ܐܠܐ ܒܩܡܝܬܐ ܫܡܥܝܢܐ ܡܢܟܘ ܐܒܘܢܐ ܐܘ ܩܪܝܘܢܐ ܕܟܕ ܝܘܡܐ ܦܪܟܣܝܣ ܕܫܠܝܚ̈ܐ، ܐܨܚܚܐ ܕ2، ܐܢܐ ܣܘܣܐ ܡܝ ܩܡܝܬܐ ܠ21، ܘܒܬܪ ܡܫܪܝܢܐ ܒܫܘܐܠܝܕܢ. ܦܩܘܕܘܢ ܐܒܘܢܐ. ܐܡܝܢ. ܒܪܝܟܐ ܕܡܟ ܡܪܝܡ، ܫܛܘܒܘ ܐܠܟ ܘܠܚܙܝ̈ܐ ܪܚܝܡ̈ܐ ܕܟܬܝ ܡܛܝܒ̈ܐ ܥܡܝܢܐ. ܬܘܕܝ، ܒܪܝܟ ܘܒܪܝܟ. ܬܘܕܝ. ܡܫܪܝܢܐ ܒܩܪܝܬܐ ܪܘܚܢܝܬܐ ܕܟܬ ܝܘ ܥܠܝ ܐܘ ܢܚܘܬܐ ܪܘܚܐ ܩܕܝܫܐ ܢܩܕ ܢܚܝܬܘ ܥܠ ܫܠܝܚ̈ܐ. ܗܬܝ ܟܬ ܝܘ ܦܪܟܣܝܣ ܕܫܠܝܚ̈ܐ، ܐܥܒܘܠܐ ܕܫܠܝܚ̈ܐ، ܐܨܚܚܐ ܕ2، ܩܕ ܩܪܐ ܡܪܠܟ ܡܢ 1 ܠ21. ܒܫܡ ܐܒܐ ܘܒܪܐ ܘܪܘܚܐ ܩܕܝܫܐ، ܚܕ ܐܠܗܐ ܫܪܝܪܐ. ܐܡܝܢ. ܐܝܢܩܕ ܚܕܝܪܘ ܝܘܡܐ ܕܚܡܫܝ، ܕܟܬܘ ܠܗ ܟܠܗ ܥܡ ܚܕ̈ܕܐ ܒܪܘܚܐ ܚܕܐ، ܗܘܝ ܩܘܠܐ ܡܝ ܫܡܝܐ، ܐܝ ܕܪܒܐ ܩܘܠܐ ܕܝ ܗܘܐ ܩܘܝܬܐ، ܡܠܐ ܠܗ ܐܘ ܒܝܬܐ ܟܠܗ ܕܟܬܘܐ ܝܬܝܒ̈ܐ. ܡܚܘܐ ܠܗ ܐܠܗ ܠܫܢ̈ܐ ܦܠܝܓ̈ܐ ܩܕ ܡܐ ܢܘܪܐ، ܘܐܬܝܐ ܥܠ ܟܠ ܚܕ ܘܚܕܐ ܡܢܗ. ܘܡܠܢ ܟܠܗ ܡܝ ܪܘܚܐ ܩܕܝܫܐ، ܘܡܫܪܢ ܠܗ ܡܫܓܘܠܝ ܒܠܫܢ̈ܐ ܚܪ̈ܢܐ، ܐܝ ܕܪܒܐ ܕܗܘܠܗ ܕܝ ܪܘܚܐ ܐܠܗ ܕܡܫܓܘܠܝ. ܟܬܘܐ ܝܗܘܕܝ̈ܐ ܙܠܡ̈ܐ ܡܗܝܡܢ̈ܐ ܡܝ ܟܠ ܐܘܡܬܐ ܬܚܬ ܫܡܝܐ، ܣܟܝܢ̈ܐ ܒܐܘܪܫܠܡ. ܐܝܢܩܕ ܗܘܝ ܐܘ ܩܘܠܢܐ، ܠܬܝܡܝ ܐܘ ܥܡܐ ܟܠܗ، ܘܡܚܝܪܝ ܟܠ ܚܕ ܡܢܗ ܟܐ ܫܡܥ ܕܡܫܓܘܠܝ ܐܘ ܠܫܢܝܕܗ. ܡܥܓܒܝ ܟܠܗ ܘܡܪܗ ܚܕ ܠܘ ܚܪܢܐ: ܡܐ ܠܬܢܐ ܗܢܝ ܟܠܗ ܐܗ ܙܠܡ̈ܐ ܕܡܫܓܘܠܝ ܡܘ ܓܠܝܠܐ؟ ܐܝ ܕܪܒܐ ܟܐ ܫܡܥܝܢܐ ܐܚܢܢ ܟܠ ܚܕ ܡܢܢ ܐܘ ܠܫܘܐ ܕܗܘܝ ܐܝܒܗ. ܦܪ̈ܝܬܝܐ، ܡܕܝ̈ܐ، ܥܝܠܡܝ̈ܐ، ܟܬܢ̈ܐ ܒܝܢ ܒܝܬ ܬܪܝ ܢܗܪ̈ܐ، بيت نهرين، ܝܗܘܕܝ̈ܐ ܘܟܒܕܘܟܝܐ ܘܦܢܛܘܣ ܘܐܣܝܐ ܘܦܪܝܓܝܐ ܘܦܡܦܝܠܝܐ ܘܡܨܪ ܘܐ ܓܒܐ ܕܠܝܒܝܐ، ܘܕܝ ܩܝܪܘܢ ܪ̈ܗܘܡܝܐ، ܟܬܢ̈ܐ ܝܗܘܕܝ̈ܐ ܘܟܬܢ̈ܐ ܥܒܝܪ̈ܐ، ܟܪ̈ܝܬܝܐ، ܥܪ̈ܒܝܐ. ܫܡܥܝܢܢ ܡܫܓܘܠܝ ܒܠܫܢ̈ܐ ܕܬܫܒܚܬܐ ܕܐܠܗܐ. ܡܚܝܪܝ ܟܠܗ ܘܟܠ ܚܕ ܡܦܬܟܪ ܠܗ ܡܢ ܝܘ ܗܬܐ ܕܟܘܐ. ܟܬ ܚܪܢܣܬܐ ܗܘܟܐ ܟܘܚܟܝ ܗܘܐ ܥܠܝܗ ܐܡܝ ܟܠܢ ܗܘܢ ܪܘܝܐ. ܟܠܝ ܦܛܪܘܣ ܥܡ 11 ܘܡܥܠܐ ܠܗ ܩܘܠܗ ܘܡܪ ܠܗ: ܝܐ ܐ ܓܒܪ̈ܐ ܕܝܗܘܕ، ܘܕܟܬܢ̈ܐ ܣܟܝܢ̈ܐ ܒܐܘܪܫܠܡ، ܟܠܝܟܘ. ܗܬܐ ܬܘܐ ܐܝܕܝܥܐ ܓܒܝܟܘ ܘܫܡܥܘ ܠܡܠܝܬܝ. ܗܢܝ ܕܚܫܒܝܬܘܢ ܕܗܘܝ ܪܘܝܐ ܢܐ، ܣܟܝܪ̈ܐ، ܚܕ ܡܦܬܟܪܝܬܘ ܠܐ. ܐܕܘ ܣܥܬܐ ܕ9 ܒܨܦܪܝܬܐ ܝܘ. ܒܠܐ ܗܬܐ ܕܡܝܕܐ ܕܡܝܪ ܒܝܘ ܝܘܐܝܠ ܢܒܝܐ، ܡܝܕܐ ܕܡܪ ܠܗ ܐܠܗܐ ܒܝܘܡ̈ܐ ܚܪ̈ܝܐ ܐܢܝ ܟܬܒܢܐ ܡܝ ܪܘܚܝܕܝ ܥܠ ܟܠ ܒܪܢܫܐ. ܡܬܢܒܢ ܐܢ ܒܢܘܬܬܟܘ، ܐܢ ܒܢܬܟܘ ܟܚܘܙܢ ܐܥܠܝ ܡܬܟܘ ܓܠܝܘܢ̈ܐ ܘܟܚܘܙܢ ܐ ܣܒܘܬܟܘ ܚܠܡ̈ܐ. ܥܠ ܓܪ̈ܥܝܕܝ ܟܬܒܢܐ ܡܝ ܪܘܚܝܕܝ ܩܕܝܫܐ ܒܝܘܡܢ̈ܐ ܕܡܬܢܒܢ. ܟܬܒܢܐ ܬܕܡܪ̈ܬܐ ܒܫܡܝܐ ܡܠܠܥܠ ܘܡܝܪܥܐ ܡܠܠܬܚܬ ܐܕܡܐ ܘܢܘܪܐ ܥܪܦܠܐ ܕܘܟܢܐ. ܡܫܚܠܦܐ ܐܝ ܫܡܫܐ ܠܥܬܡܐ ܘܣܗܪܐ ܠܐܕܡܐ ܡܩܡ ܕܐܬܐ ܐܘ ܝܘܡܐ ܕܡܪܝܐ ܐܠܗܐ ܪܒܐ. ܘܟܠ ܚܕ ܩܪܐ ܠܡܪܝܐ ܐܠܗܐ ܟܕ ܚܠܨ. ܐܡܝܢ. ܗܢܐ ܐܒܘܢܐ ܐܘ ܩܪܝܘܢܐ ܕܟܕ ܡܪ ܠܢ ܡܝ ܕܝܬܝܩܝ ܚܕܬܐ ܐܠܐ ܕܕܥܪܝܢܐ ܥܡ ܚܕܕܐ ܠܝ ܕܝܬܝܩܝ ܥܬܝܩܬܐ، ܡܢ ܘܝܢܐ ܐ ܪܡܙܐ ܕܝ ܪܘܚܐ ܩܕܝܫܐ ܒܕܝܬܝܩܝ ܥܬܝܩܬܐ؟ ܐܪܡܙܐ ܘܐ ܣܡܒܘܠܐ ܕܟܡܝ ܕܝ ܪܘܚܐ ܩܕܝܫܐ ܒܥܬܝܩܬܐ غلبة ܝܢܐ. ܕܠܐ ܡܘܝܕܝܢܐ ܥܐܕܢܐ غلبة، ܡܙܟܪܝܢܐ بعض ܡܢܝ، ܐܘ ܚܕ ܟܡܐ ܡܢܝ. ܐܘ ܢܩܐ ܒܙܢ ܠܘ ܣܦܪܐ ܩܕܡܝܐ ܕܝ ܒܪܝܬܐ، ܢܩܐ ܕܟܐܡܪ ܒܘ ܨܚܚܐ ܩܡܝܐ، ܐܘܠ ܡܢܝܢܐ ܟܐܡܪ ܒܘ ܫܘܪܝܐ ܚܠܩ ܠܗ ܐܠܗܐ ܫܡܝܐ ܘܐܪܥܐ، ܐܝ ܕܬܪܝ ܟܐܡܪ ܐܪܥܐ ܚܪܘܬܐ ܗܘܐ، ܚܠܝܬܐ ܗܘܐ، ܘܥܠ ܦܘܬܐ ܕܡܝܐ ܐܝ ܪܘܚܐ ܕܐܠܗܐ ܡܪܚܦܐ ܗܘܐ. ܦܐ ܐܝ ܕܬܪܝ ܕܟܬܝܒܐ ܒܒܪܝܬܐ، ܟܡܫܓܠܐ ܥܠ ܐܝ ܪܘܚܐ ܕܐܠܗܐ. ܘܗܘܟܐ ܟܡܠܟܝܢܐ ܒܣ ܣܦܪ̈ܐ ܟܠܗ، ܒܘܬ ܒܬܪܐ، ܒܘܬ ܒܒܪܝܬܐ ܟܘܬܢ، ܘܐܝ ܢܦܩܬܐ ܘܐܠܝ ܗܘܝܐ ܘܐܢ أنبياء ܟܠܗ، ܐܝ ܪܘܚܐ ܕܐܠܗܐ ܡܚܪܟܐ ܗܘܐ. ܦܐ ܐܝ ܪܘܚܐ ܕܐܠܗܐ ܕܟܝܪܬܐ ܝܘ ܘܟܬܠܗ غلبة ܣܡܒܘܠܐ ܘغلبة ܪܡܙܐ ܒܥܬܝܩܬܐ. ܕܡܝܢܐ ܒܣ ܚܕ ܡܪܐ ܟܡܐ ܡܢܝ ܗܘܟܐ، ܐܘ ܡܙܡܘܪܐ ܕܟܠܢ ܟܝܕܥܝܢܐ ܠܗ، ܕܡܝܢܐ ܡܙܡܘܪܐ 51، ܢܩܐ ܕܟܐܡܪ ܕܘܝܕ ܢܒܝܐ، ܠܒܐ ܕܟܝܐ ܒܪܐ ܒܝ ܐܠܗܐ، ܘܪܘܚܐ ܚܕܬܐ ܩܬܐ ܐܢܬ ܒܓܘ. ܝܥܢܝ، ܚܠܩ ܐܝܒܝ ܪܘܚܐ، ܠܒܐ ܕܟܝܐ ܒܪܘܚܝ ܕܘܟ. ܘܟܐܡܪ ܕ11، ܠܐ ܚܠܩܬ ܠܝ ܡܩܘܡ ܦܘܬܘܟ، ܐܝ ܪܘܚܝ ܕܘܟ ܐܝ ܩܕܝܫܬܐ ܠܐ ܡܘܝܕܬ ܠܗ ܡܢܝ. ܒܪܘܚܐ ܩܕܝܫܬܐ ܗܘܠܝ ܥܘܕܪܢܐ. ܦܐ ܒܘ ܡܙܡܘܪܐ ܟܘܬܝ أكثر ܡܢ ܕܟܬܐ ܢܩܐ ܕܟܐܡܪ ܐܝ ܪܘܚܐ ܕܐܠܗܐ، ܪܘܚܐ ܚܕܬܐ، ܪܘܚܐ ܩܕܝܫܬܐ، ܪܘܚܐ ܡܩܘܝܢܝܬܐ. ܐܬܐ ܚܕܐ ܒܡܙܡܘܪܐ، ܘܟܘܬܝ غلبة ܒܡܙܡܝܪ ܟܐܡܪ ܐܝ ܪܘܚܐ ܕܐܠܗܐ، ܐܠܗܐ ܪܘܚܐ، ܟܬܠܗ ܪܘܚܐ ܪܘܝܚܬܐ، ܟܬܠܗ ܠܒܐ ܪܒܐ، غلبة ܟܬ ܣܡܒܘܠܐ. ܒܣ ܕܡܝܢܐ ܕܚܕܪܝܬܐ ܡܢܒܝܐ ܕܡܬܢܒܐ ܠܗ ܐܥܠ ܕܝ ܪܘܚܐ ܩܕܝܫܐ، ܘܐܝ ܢܚܘܬܐ ܕܪܘܚܐ ܩܕܝܫܐ ܕܥܕܢܐ ܕܩܪܐ ܠܢ، ܡܣܬܫܗܕ ܠܗ ܐܝܒܐ ܦܛܪܘܣ ܫܠܝܚܐ ܗܝ ܢܒܝܘܬܐ ܡܢ ܡܬܢܒܐ ܠܗ ܐܝܒܐ ܐܘ ܝܘܐܝܠ ܢܒܝܐ، ܢܩܐ ܕܥܕܢܐ ܩܪܐ ܠܢ ܗܠܟܐ ܒܚܕܬܐ ܒܣ ܗܝ ܟܬܝܐ ܒܩܡܝܬܐ ܢܒܝܬܐ ܠܢܒܝܐ ܝܘܐܝܠ ܝܘ. ܟܬܝܐ ܒܘ ܨܚܚ ܕ2، عدد 28، ܢܩܐ ܕܟܐܡܪ ܟܘܒܝܢܐ ܡܝ ܪܘܚܝ ܕܘ ܩܕܝܫܐ ܥܠ ܟܠ ܒܪܢܫܐ، ܡܬܢܒܐ ܐܢ ܒܢܬܟܘ، ܐܒܢܘܬܬܟܘ، ܘܟܚܙܢ ܐܣܘܬܟܘ ܚܠܡ̈ܐ. ܗܕܝ ܗܘܟܐ ܟܡܐ ܢܒܝܘܬܐ ܡܝ ܥܬܝܩܬܐ، إنه ܐܝ ܪܘܚܐ ܩܕܝܫܬܐ ܡܘ ܫܘܪܝܐ ܗܠ ܝܘܡܐ ܕܡܫܝܚܐ ܘܒܬܪ، ܐܝ ܪܘܚܐ ܩܕܝܫܬܐ، ܐܝ ܪܘܚܐ ܕܐܠܗܐ ܡܘܓܘܕܐ ܗܘܐ ܘܫܘܓܠܐ ܗܘܐ ܥܡ ܘܥܡ. ܐܝܢ. ܐܒܘܢܐ ܥܕܢܐ ܕܐܬܝܢܐ ܠܕܝܬܝܩܐ ܚܕܬܐ، ܡܢ ܘܝܢܐ ܐܪܡܙܐ ܩܡܝܐ ܕܗܘܢ ܒܕܝܬܝܩܐ ܚܕܬܐ ܕܟܐ ܡܚܘܢ ܗܘܐ ܐܘ ܟܡܕܝܠܝ ܗܘܐ ܥܠ ܐܝ ܪܘܚܐ ܩܕܝܫܐ؟ ܐܡܝܢ. ܐܝ ܪܘܚܐ ܩܕܝܫܐ ܘܪܘܚܐ ܕܐܠܗܐ ܩܕ ܒܥܬܝܩܬܐ ܐܝ ܕܬܪܝ ܟܡܫܪܝܐ، ܒܚܕܬܐ ܣܬܐ ܩܕ ܟܡܫܪܝܐ، ܟܢ ܒܘܢܓܠܝܘܢ ܕܡܬܝ، ܘܠܘܢܓܠܝܘܢ ܕܠܘܩܐ، ܦܐ ܟܚܙܝܢܐ ܒܩܡܝܬܐ، ܢܩܐ ܕܟܐܡܪ ܨܚܚܐ ܩܡܝܐ ܕܡܬܝ، ܢܩܐ ܒܩܡܝܬܐ ܟܐ ܕܟܪ ܐܝ ܫܝܫܠܬܐ ܕܡܫܝܚܐ، ܡܐܝܟܐ ܡܢ ܐܒܪܗܡ ܗܠ ܝܘܣܦ، ܒܬܪ ܩܕ ܟܡܫܓܠܝ ܕܐܠܗܐ ܟܐܡܪ ܚܙܝܐ ܛܥܢܬܐ ܡܝ ܪܘܚܐ ܩܕܝܫܐ. ܘܒܘܢܓܠܝܘܢ ܕܠܘܩܐ ܣܬܐ ܩܕ ܟܐ ܕܟܪ ܐܝ ܚܕܬܐ ܩܕ ܐܬܝ ܐܘ ܡܠܐܟܐ ܕܡܪܝܐ ܐܠܗܐ ܟܡܒܫܪ ܠܗ ܟܐܡܪ ܠܗ ܐܝ ܪܘܚܐ ܩܕܝܫܐ ܟܕ ܫܪܝܐ ܐܥܠܟ. ܦܐ ܒܘ ܫܘܪܝܐ ܕܝ ܚܕܬܐ ܣܬܐ ܐܝ ܪܘܚܐ ܩܕܝܫܐ ܡܘܓܘܕܐ ܝܘ، ܫܟܚܬܐ ܝܘ، إنه ܡܚܘܐ ܝܘ عمل ܕܐܠܗܐ ܕܡܚܠܨ ܘܓܢܣܐ ܕܒܢܝ̈ܢܫܘܬܐ. ܕܙܢ ܒܬܪ ܟܐ ܒܘ ܥܡܕܐ. ܒܘ ܥܡܕܐ ܣܬܐ ܡܚܘܐ ܠܗ ܠܐ ܒܣ إنه ܡܡܪܐ، ܡܚܘܐ ܠܗ ܣܬܐ ܐܘ ܛܘܦܣܐ ܕܘ ܝܘܢܐ ܕܢܚܝܬܐ ܥܠ ܡܪܢ ܝܫܘܥ ܡܫܝܚܐ، ܕܚܙܐ ܠܗ ܟܠܗ ܐܝ ܪܘܚܐ ܩܕܝܫܐ ܢܚܝܬܐ، ܛܘܦܣܐ ܕܘ ܝܘܢܐ. ܘܦܐ ܒܒܪܝܐ ܣܬܐ ܥܡ ܡܫܝܚܐ ܗܘܐ، ܡܠܟ ܠܗ ܟܠ ܐܙܒܢ̈ܐ ܕܟܬܒܐ ܒܚܕܬܐ، ܐܝ ܪܘܚܐ ܩܕܝܫܬܐ ܫܟܚܬܐ ܝܘ ܥܡ ܐܒܐ ܘܒܪܘ، ܘܗܝ ܐܝ ܪܘܚܐ ܩܕܝܫܐ. ܕܐܬܝܢܐ مثلا ܐܝ ܪܘܚܐ ܩܕܝܫܐ غلبة ܡܠܟ ܠܗ، مثلا ܕܙܢ ܥܠ إنه ܐܠܗܐ ܟܐ ܡܟܡܠ ܐܘ مشروع ܕܝܗ ܕܘ خلاص ܕܒܢܝ̈ܢܫܐ من خلال ܕܢܘܫ̈ܐ ܥܝܪ̈ܡܐ ܝܡܫܝܚܘܝ ܠܕܛܪܗ ܡܪܝܡ. ܦܐ ܐܟܐ ܕܟܘ ܕܘܟܪ ܥܠ ܝܘܚܢܢ ܡܥܡܕܢܐ، ܟܐܡܪ ܡܝ ܓܘܗ ܕܝܗ ܡܝܕܥ ܓܡܡܠܗ ܡܝ ܪܘܚܗ ܩܕܝܫܐ. ܐܟܐ ܕܟܘ ܕܘܟܪ ܥܠ ܐܠܝܨܒܬ، ܐܟܐ ܕܙܐ ܓܒܝ ܠܕܛܪܗ ܡܪܝܡ، ܟܐܡܪ ܡܠܝܗ ܡܝ ܪܘܚܗ ܩܕܝܫܐ ܘܡܣܬܩܒܠܗ ܘܡܪܠܗ. ܐܟܐ ܕܟܘ ܡܫܓܠ ܥܠ ܙܟܪܝܐ ܘܢܒܝܐ ܒܒܐ ܕܝܘܚܢܢ، ܟܐܡܪ ܐܟܐ ܕܡܘܠܕ ܝܘܚܢܢ، ܟܐܡܪ ܡܠܝ ܡܝ ܪܘܚܗ ܩܕܝܫܐ ܡܫܪܝܠܗ ܟܘ ܡܫܓܠ. ܕܙܢ ܠܫܡܥܘܢ ܣܒܘ، ܗܘ ܐܣܬܝ ܢܘܛܪ ܗܘܐ ܚܘܙܝ ܡܫܝܚܐ، ܟܐܡܪ ܐܝ ܪܘܚܗ ܩܕܝܫܐ ܐܥܠܝ ܗܘܐ، ܐܝ ܪܘܚܗ ܩܕܝܫܐ ܐܡܛܝܠܗ ܠܘ ܗܝܟܠܐ. ܐܝ ܪܘܚܗ ܩܕܝܫܐ ܡܘ ܫܘܪܝܐ؟ ܥܡ ܐܟܐ ܕܡܒܫܪ ܠܗ ܐܘ ܡܠܐܟܐ ܘܡܠܟ ܠܗ ܥܡ ܡܫܝܚܐ ܒܕܘܣܬ ܕܣܡܠܗ ܟܠܗ ܥܡ ܢܒܝ̈ܐ ܘܥܡ ܩܕܝܫ̈ܐ ܕܟܬ ܗܘܝܢܐ ܬܡܐ ܥܝܫ̈ܐ ܥܡܝ ܒܘ ܙܒܢܝܬܐ. ܐܝ ܕܡܟܡܠܝܢܐ ܐܣܬܝ مثلا ܥܠ ܐܘ ܡܘܠܘܕܐ ܕܪܘܚܐ، ܡܘܠܘܕܐ ܪܘܚܢܝܐ، ܟܬܝܘ ܗܝ ܡܝ ܪܘܚܗ ܩܕܝܫܐ، ܗܬܐ ܟܬܝܘ ܐܟܐ ܕܡܫܝܚܐ ܫܒܚܗ ܠܫܡܗ ܟܙܐ ܠܓܒܝ ܢܝܩܘܕܝܡܘܣ، ܟܫܘܪܚ ܠܗ ܐܢܘ ܐܝ ܕܪܒܐ لازم إنسان ܡܝܬܘܠܕ ܡܝ ܪܘܚܗ ܩܕܝܫܐ. ܦܐ ܫܪܚ ܠܗ ܐܢܘ إنسان لازم ܡܝܬܘܠܕ ܩܐ ܚܪܝܬܐ، ܡܪܠܗ ܐܝ ܕܪܒܐ ܚܕ ܡܝܬܘܠܕ ܩܐ ܚܪܝܬܐ؟ ܡܪܠܗ ܐܢܘ ܡܝܬܘܠܕ ܡܢ ܡܝܐ ܘܡܝ ܪܘܚܐ. ܘܟܐܡܪ ܡܪܠܗ ܗܘ ܕܡܝܬܘܠܕ ܡܝ ܪܘܚܐ، ܪܘܚܐ ܝܘ. ܗܘ ܕܡܝܬܘܠܕ ܡܢ ܒܣܪܐ، ܒܣܪܐ ܝܘ. ܒܛܠ ܟܣ ܚܕ ܐܪܒܥ، ܐܟܐ ܕܡܚܘܝܠܗ ܐܢܘ ܡܫܝܚܐ ܠܢܝܩܘܕܝܡܘܣ، ܡܢ ܐܪܒܥ ܝܘܚܢܢ، ܐܟܐ ܕܡܠܬܩܝܠܗ ܡܫܝܚܐ ܥܡܝ ܫܘܡܪܝܬܐ، ܘܬܡܐ ܐܟܐ ܕܗܘܝ ܡܡܠܠܐ، ܡܗܘܐ ܫܩܘܠܐ ܒܫܓܠܝ ܥܡ ܐܝ ܫܘܡܪܝܬܐ، ܚܘܙܝܢܐ ܡܢ ܗܘܝ ܡܓܪܫܬܐ ܝܠܗ ܐܢܘ ܡܚܘܝܠܗ ܝܠܗ ܐܢܘ ܐܠܗܐ ܪܘܚܐ ܝܘ، ܘܗܘ ܕܥܒܕܝ، ܗܢܐ ܕܥܒܕܝ ܠܗ ܒܝ ܪܘܚܗ ܩܕܝܫܐ ܟܘ ܠܙܡ ܥܒܕܝ ܠܗ. ܦܐ ܐܝ ܪܘܚܗ ܩܕܝܫܐ ܗܝ ܟܡܚܪܟܐ ܐܢܘܫ̈ܐ، ܗܝ ܟܡܛܝܐ ܐܢܘܫ̈ܐ ܠܘ خلاص. ܕܘܬܝܢܐ ܢܙܠ ܝܘܚܢܢ 16، ܐܟܐ ܕܡܫܝܚܐ ܟܐܡܪ ܠܫܠܝܚ̈ܐ، ܟܬܠܝ غلبة ܡܝ ܕܐܢܝ ܟܐܡܪ ܕܘ ܡܪܦܘܢܐ، ܒܣ ܥܕܘ ܠܟ ܡܣܬܚܡܠܝܬܘ. ܒܠ ܐܝܢܐ ܩܐ ܕܘܬܝܘ ܐܝ ܪܘܚܗ ܩܕܝܫܐ ܗܝ ܟܡܠܦܠܟܘ، ܟܡܛܝ ܠܒܘܠܝܟܘ، ܕܘܒܠܟܘ إرشاد، ܡܠܦܠܟܘ ܐܝ ܕܪܒܐ ܣܝܡܝܬܘ، ܐܝ ܕܪܒܐ ܡܠܚܝܬܘ. ܠܘ ܚܕܝܪܝ ܕܝ ܣܥܝܐ، غلبة ܐܟܐ ܡܢ ܩܨܝ ܟܬܝܘ ܘܡܡܠܠܢܐ، ܟܐܡܪ ܐܝܢܐ ܩܝ ܠܘ فاهمي. ܒܬܪ ܟܐ ܦܬܚܠܗ ܐܠܗܐ ܗܘܢܝܗܝ ܘفاهمي ܡܝܕܐ ܕܟܘ ܒܕܘܡܪ. ܘܗܘܟܐ ܐܝ ܪܘܚܗ ܩܕܝܫܐ ܗܝ ܟܘ ܡܩܒܠܐ ܐܝ ܡܕܒܪܢܘܬܐ ܕܘ خلاص ܕܘ ܒܢܝ̈ܢܫܐ، ܕܡܛܝܒ ܠܗ ܡܪܝܐ ܐܠܗܐ ܠܘ خلاصܝܬܐ. ܐܝܢ، ܐܒܘܢܐ ܟܕ ܐܡܪܟܘ ܐܣܬܝ ܐܬܠܡܝ̈ܕܐ ܕܡܝܢܐ ܒܩܡܝܬܐ ܠܘ فاهمي ܘܠܘ ܡܣܬܟܠܐ ܡܢܝܘ ܐܢܘ ܐܝ ܕܪܒܐ ܐܝ ܪܘܚܗ ܩܕܝܫܐ ܟܕܥܒܕܐ ܐܦܐ ܗܘܠ ܕܗܘܝ ܘܕܢܚܝܬܐ ܥܠܝܗܝ ܒܘ ܝܘܡܐ ܕܝ ܦܢܛܝܩܘܣܛܝ. ܐܝ ܕܪܒܐ ܟܝܒܢ ܕܕܥܝܢܐ ܐܘ ܐܝ ܕܪܒܐ ܡܥܕܪ ܠܗ ܐܝ ܪܘܚܗ ܩܕܝܫܐ ܐܫܠܝܚ̈ܐ ܘܐܝ ܕܪܒܐ ܗܘܝ ܐܘ ܥܒܘܕܐ ܒܝܗܝ ܘܥܡܝܗܝ؟ ܐܡܝܢ. ܐܚܢܢ ܐܕܝܘܡ ܟܘ ܡܫܓܠܢܐ ܥܠ ܢܘܚܬܐ ܕܪܘܚܗ ܩܕܝܫܐ ܘܩܪܝܠܢ ܩܪܝܬܐ ܕܗܘܝܐ ܒܦܪܟܣܝܣ، ܥܒܘܕ̈ܐ ܕܫܠܝܚ̈ܐ. ܒܣ ܐܝ ܕܪܒܐ ܘܫܘܪܝ ܕܟ ܟܡܬ، ܐܝ ܕܪܒܐ ܐܝ ܪܘܚܗ ܩܕܝܫܐ ܫܘܓܠܐ ܗܘܐ ܥܡ ܫܠܝܚ̈ܐ ܘܐܝ ܕܪܒܐ ܡܕܒܪܐ ܗܘܐ ܐܘ ܦܘܠܚܢܐ ܒܝܢܬ ܐܝܕܝܗܝ. أول ܢܩܐ ܕܗܘܝܐ، ܕܩܪܝܬܐ ܩܪܝܢܐ ܐܝܙܐ ܡܟܡܠܝܢܐ ܒܘ ܨܚܘܚܐ، ܟܐܡܪ ܐܢܘ ܢܩܐ ܕܟܠܝ ܦܛܪܘܣ ܘܟܪܙ ܠܗ ܐܝ ܟܪܙܐ ܕܟܪܙ ܠܗ ܐܢܩܠܝܐ، ܟܐܡܪ ܐܝ ܪܘܚ ܗܘܢ ܡܥܡܕܝ ܒܘ ܝܘܡܐ ܗܘ 3000. 3000 أشخاص ܥܒܝܪܝ ܠܗܝܡܢܘܬܐ ܒܟܪܙܐ ܕܟܪܙ ܠܗ ܝܘܚܢܢ. ܒܬܪ ܟܐ ܢܩܐ ܕܐܙܢ ܐܣܬܝ ܠܘ، ܢܩܐ ܕܥܒܝܪܝ ܠܘ ܗܝܟܠܐ ܦܛܪܘܣ ܘܝܘܚܢܢ، ܟܐܡܪ ܬܡܐ ܐܣܬܝ ܟܪܙ ܠܗ ܥܠܝܗܝ 3000 ܐܚܪܢܐ ܗܘܢ 5000. ܦܐ ܐܝ ܪܘܚܗ ܩܕܝܫܐ ܥܒܕܐ ܗܘܐ ܥܡܝܗܝ ܘܣܡ ܠܗ ܥܫܝܢܘܬܐ ܠܝ ܟܪܙܐ، ܦܐܫ ܐܢܘܫ ܟܘ ܡܬܝܩܢܝ ܐܢܘ ܗܢܝ ܠܬܢܝ إنسانات عادية، ܗܢܝ ܟܘ ܡܫܓܘܠܝ ܒܘܫܒܐ ܕܡܪܝܐ ܐܠܗܐ، ܡܬܝܩܢܝ ܗܘܘ ܡܢܗ ܘܙܢ ܗܘܘ ܡܟ ܒܥܝܬܘ ܣܝܡܝܢܐ، ܡܠܦܢ ܐܢܘ ܒܣ ܡܗܝܡܢܘ ܘܬܥܡܕܝܬܘ ܩܬܟܘ ܘخلاص. ܦܐ ܐܝ ܪܘܚܘ ܩܕܝܫܐ ܡܛܟܣܘܐ ܐܡܘܪ ܩܘܡ ܕܫܠܝܚ̈ܐ. ܝܥܢܝ ܡܝܕܝܢܐ ܡܬܠܐ ܡܢ ܡܬܠ̈ܐ ܕܐܝ ܪܘܚܘ ܩܕܝܫܐ ܡܛܪܠܗ ܐܝ ܥܕܬܐ ܘܠܘܝ ܐܦܠܝܪܘܬܐ. ܐܟܐ ܕܟܬܝ ܦܛܪܘܣ ܫܠܝܚܐ، ܗܬܝ ܟܬܝܒ ܦܪܟܣܝܣ 11، ܥܕܕ 11، ܢܩܐ ܕܦܛܪܘܣ ܟܦܝܢܐ ܗܘܐ ܘܐܒܥ ܕܘܟܐ ܠܗܘܟܐ ܓܝܛ ܘܚܙܐ ܠܝ ܓܠܝܘܢܐ، إنه ܟܢܘܚܐ ܕܡܝܕܝ ܗܘܟܐ ܡܢ ܫܡܝܐ، ܦܣܬܐ ܪܒܬܐ ܘܡܠܝܐ ܟܠ أنواع ܕܚܝܘܢ. ܘܡܪܠܗ ܕܡܝܢܐ ܟܪܝܐ إنه لازم ܕܟܠܬ ܡܘ ܡܝܕܝ ܕܐܠܗܐ ܡܚܠܠܗ. ܐܢܐ فاهم ܦܛܪܘܣ ܫܠܝܚܐ إنه ܐܝ حادثات إنه لازم ܡܩܒܠ ܟܠ ܢܘܫ. ܩܕ ܩܐܡ ܐܬܐ ܢܘܫܐ ܛܠܒܐ ܕܙܐ ܓܒ ܩܘܪܢܝܘܣ. ܩܘܪܢܝܘܣ إنسان ܘܕ ܠܬ ܗܘܐ ܝܗܘܕܝܐ، ܟܐ ܡܘܥܡܘܕܐ ܕܝܗܘܐ ܐܣܠܡܐ ܗܘܐ. ܐܙܐ ܬܡܐ ܠܓܒܗ ܘܗܝ ܟܐ ܡܫܓܕ ܥܡܝܗ، ܟܐܡܪ ܒܘ ܓܠܝܘܢ، إنه ܗܝ ܢܩܐ ܕܟܐ ܡܫܓܠ ܥܡ ܐܘ ܥܡܐ ܕܬܡܐ، ܟܠ ܥܒܕ̈ܐ ܨܠܡ̈ܐ ܡܥܡܐ ܗܘܝܢܐ، ܐܝ ܪܘܚܘ ܩܕܝܫܐ ܐܬܝܐ ܫܪܝܐ ܐܥܠܝܗ. ܐܢܐ ܩܕ ܐܝ ܪܘܚܘ ܩܕܝܫܐ ܫܪܝܐ ܐܥܠܝܗ ܡܪܗ ܡܢ قادر ܐܢ ܢܩܐ ܡܘܢܥ ܐܝ ܡܥܡܘܕܝܬܐ ܐܥܠܝܗ. ܡܕܡ ܐܝ ܪܘܚܘ ܩܕܝܫܐ ܐܬܝܐ ܡܥܡܕܝ ܢܩܠܝܐ. ܘܬܝܢܐ ܥܕܕ ܒܨܟܐ ܕ11 ܟܐܡܪ ܢܩܐ ܕܐܫܠܝܚ̈ܐ ܘܐܝ ܝܗܘܕܝ̈ܐ ܕܟܬܢܐ ܡܫܝܚܝ̈ܐ ܗܘܢ ܝܗܘܕܝ̈ܐ، ܢܩܐ ܕܫܡܥܝܢܐ ܦܛܪܘܣ ܡܥܡܕܠܗ ܡܥܡܐ، ܟܐܡܪ ܓܒܝܢܐ ܡܢܗ ܐܝܕܪ ܘܗܬ ܟܡܥܒܪܬ ܢܘܫ̈ܐ ܡܥܡܐ ܠܗܝܡܢܘܬܐ. ܦܦܛܪܘܣ ܡܪܠܗ، ܐܝܢܐ ܡܫܓܠ ܗܘܝܢܐ، ܘܐܝ ܪܘܚܘ ܩܕܝܫܐ ܐܬܝܐ ܫܪܝܐ ܐܥܠܝܗ. ܦܐܝܢܐ ܡܢܗ ܡܕܪܢܐ ܡܘܢܥܢܐ ܐܝ ܡܘܗܒܬܐ ܕܐܠܗܐ ܡܘ ܥܡܐ. ܐܝܙܐ ܐܠܗܐ ܫܒܚܐ ܠܫܡܗ ܡܢܚܬ ܐܝ ܪܘܚܘ ܩܕܝܫܐ، ܐܝܢܐ ܟܐ ܡܫܓܠܢܐ، ܦܐܝܢܐ ܡܢܗ ܗܬ ܡܕܪܢܐ ܡܘܢܥܢܐ ܐܝ ܡܘܗܒܬܐ ܕܐܠܗܐ ܠܥܡܐ. ܐܝ ܢܩܠܝܐ ܟܐܡܪ ܡܩܒܠܗ، ܘܡܩܒܠܗ ܡܝܕܝ ܕܗܘܝ، ܡܩܒܠܗ إنه ܥܒܪܝ ܥܡܐ ܟܠܗ ܠܡܫܝܚܝܘܬܐ. ܦܗܪ ܟܐ ܐܝ ܪܘܚܘ ܩܕܝܫܐ ܡܣܡܠܗ، ܡܐܝܕܠܗ ܐܝ ܚܕܘܝܘܬܐ ܕܐܝ ܥܕܬܐ، ܕܠܘ ܦܠܝܓܘܬܐ، إنه ܐܝ ܥܕܬܐ ܦܘܫ ܚܕܐ. ܦܛܪܘܣ ܢܩܐ ܕܡܕܠܗ ܐܘ إجراءانه ܘترتيبانه ܠܬ ܗܘܐ ܡܝ ܪܘܚܗ. ܠܘ قادر ܟܠܢ ܕܩܒܠ ܕܝܕܗ لأنه ܚܙܢ إنه ܟܝ تأكيد ܡܐܠܗܐ، ܟܝ تأكيد ܡܢ ܫܡܝܐ ܠܡܝܕܝ ܕܟܐܒܥ ܣܘܝܡ. ܦܗܪ ܟܐ ܐܝ ܪܘܚܘ ܩܕܝܫܐ ܚܕܐ ܡܢ ܡܬܠ̈ܐ ܕܐܝ ܥܕܬܐ، ܐܝ ܪܘܚܘ ܩܕܝܫܐ ܛܪܝܠܗ ܐܝ ܥܕܬܐ ܗܘܝܐ ܦܠܘܓܬܐ ܡܐܝܕܠܗ ܐܘ ܡܝܕܝ ܕܡܝܣܡ ܒܫܠܝܚ̈ܐ ܘܦܝܫܝ ܓܫܡܐ ܚܕ ܘܦܝܫܝ ܪܢܝܐ ܚܕ. ܦܗܢܐ ܡܝܕܝ ܡܬܠܐ ܡܢ ܡܬܠ̈ܐ ܕܟܬܢܐ ܓܠܒܐ ܒܥܕܬܐ ܒܘ زمن ܕܫܠܝܚ̈ܐ ܘܗܠ ܒܬܪ ܕܫܠܝܚ̈ܐ ܣܬܐ، ܐܝܢܐ ܩܕ ܚܕ ܓܡܣܠܡ أمور ܕܚܝ̈ܐ ܕܫܠܝܚ̈ܐ، ܐܠܝ ܪܘܚܘ ܩܕܝܫܐ، ܐܝ ܥܕܬܐ ܟܦܝܫܐ ܚܕܐ، ܠܐ ܟܦܝܫܐ ܦܠܝܓܘܬܐ لأنه ܡܝܕܝ ܕܐܠܗܐ ܟܐܒܥ ܣܘܝܡ ܓܕ ܦܝܫ ܡܣܬܡܪ. ܐܝܢ ܐܒܘܢܐ، ܗܘܟܐ ܒܬܪ ܡܕ ܡܠܠܟܘ ܥܠ ܥܕܬܐ ܘܥܒܕܐ ܕܝ ܪܘܚܘ ܩܕܝܫܐ ܘܕܫܠܝܚ̈ܐ، ܐܕܝܘܡܐ ܐܝܕܪ ܒܘ ܟܚܘܝܐ ܐܝ ܥܕܬܐ ܒܘ ܪܘܚܘ ܩܕܝܫܐ، ܡܢܝ ܥܒܕܝܕܐ ܒܥܕܬܐ؟ ܟܐܡܪ ܐܘ ܩܕܝܫܐ ܡܪܝ ܓܢܛܝܘܣ ܢܘܪܢܝܐ، ܕܠܘ ܪܘܚܘ ܩܕܝܫܐ ܥܕܬܐ ܠܝܬ. ܦܐ ܐܝ ܥܕܬܐ ܩܕܝܫܬܐ ܟܚܘܝܐ ܒܝ ܪܘܚܘ ܩܕܝܫܐ. ܢܩܕ ܥܕܬܐ ܠܝܬ ܒܗ ܪܘܚܘ ܩܕܝܫܐ، ܟܐ ܒܟ ܡܚܬ ܐܫܡܐ ܡܢ ܚܟܝ ܡܚܬ ܚܕܪܐ، نادي، منظمة، ܬܫܡܫܬܐ، ܡܢ ܚܕ ܩܕܪ ܡܚܬ ܐܫܡܐ. ܐܝ ܪܘܚܘ ܩܕܝܫܐ دائما ܐܝ ܚܝ̈ܐ ܕܝ ܥܕܬܐ ܝܘ. ܦܐ ܚܙܝܢܐ ܐܝ ܪܘܚܘ ܩܕܝܫܐ ܟܐ ܫܓܠܐ ܥܡ ܫܠܝܚ̈ܐ ܡܘ ܝܘܡܐ ܘܗܠ ܠܝܘܡܝܕܢ ܘܗܠ ܠܥܠܡ. ܟܐ ܫܓܠܐ ܥܡ ܡܘ ܦܛܪܝܪܟܐ، ܥܡ ܡܘ ܚܣܝܐ، ܥܡ ܡܘ ܐܒܘܢܐ، ܥܡ ܡܘ ܫܡܫܐ، ܥܡ ܡܥܠܡܘܝܐ. ܠܝܬ إنسان ܕܠܐ ܩܬܠܗ ܡܘܗܒܬܐ. ܟܠ ܚܕ ܡܝ ܬܘܠܕ ܡܝ ܓܪܢ ܡܥܡܘܕܝܬܐ ܩܬܠܗ ܪܘܚܘ ܩܕܝܫܐ، ܐܝ ܪܘܚܘ ܩܕܝܫܐ ܟܐ ܫܓܠܐ ܐܝ. ܦܐ ܐܝܕܪ ܒܘ ܟܐ ܥܝܫܐ، ܐܚܢܢ ܟܡܗܝܡܢ̈ܐ ܟܐ ܥܝܫܝܢܐ ܐܝ ܪܘܚܘ ܩܕܝܫܐ. ܚܙܝܢܐ مثلا ܒܝ ܡܥܡܘܕܝܬܐ. ܢܩܕ إنسان ܡܝ ܬܥܡܕ ܟܡܝܢܐ ܗܢܐ ܗܘܝ ܐܒܪܘ ܕܐܠܗܐ. ܗܘܝ ܐܒܪܘ ܕܐܠܗܐ، ܢܩܕ ܡܬܥܡܕ ܒܘܬ ܡܥܡܘܕܝܬܐ إنسانܢܐ ܙܝܕ ܡܝܕܝ ܐܥܠܗ، ܝܪܟ، ܗܘܝ ܠܗ ܐܝܕܘ ܙܘܝܕܬܐ؟ ܠܐ. ܡܝܕܝ ܠܐ ܗܘܝ ܙܘܝܕܐ، ܬܡ ܡܝܕܝ ܐܝܒܗ، ܒܣ ܐܝ ܪܘܚܘ ܩܕܝܫܐ ܗܘܠܐ ܠܗ ܐܘ ܡܘܗܒܬܐ ܕܐܘ خلاص ܕܣܡ ܠܗ ܡܫܝܚܐ ܥܠ ܐܘ ܩܝܣܐ ܕܨܠܝܒܐ، ܩܐ ܐܝܬ ܠܝ ܐܘ خلاص ܒܩܘܐ ܕܝ ܪܘܚܐ ܕܩܕܝܫܐ ܒܡܥܡܘܕܝܬܐ ܕܢܚܝܬܐ ܐܥܠܝ. ܢܩܐ ܕܐܙܢ ܥܠ ܐܘ ܦܓܪܐ ܕܟܢܐ ܩܐ ܟܙܢ ܠܝ ܥܕܬܐ ܟܠ ܝܘܡܐ ܕܚܘܫܒܐ، ܩܐ ܕܗܕܪܐ ܛܝܪܐ، ܐܝ ܪܘܚܐ ܕܩܕܝܫܐ ܟܫܪܝܐ ܥܠ ܐܪ̈ܙܐ ܘܥܠ ܡܗܝܡܢ̈ܐ. ܦܡܘ ܟܡܫܚܠܦܐ؟ ܟܡܫܚܠܦܐ ܐܘ ܠܚܡܐ ܦܓܪܐ ܕܡܫܝܚܐ، ܘܚܡܪܐ ܠܕܡܐ ܕܡܫܝܚܐ. ܐܚܢܢ ܩܕ ܟܙܐ ܫܩܠܝܢܐ ܦܓܪܐ، ܟܚܙܝܢܐ ܒܕܘܐ ܐܒܘܢܐ ܟܝܬܘ ܠܚܡܐ ܕܐܠܗ ܚܡܪܐ. ܟܡܘܕܝܢܐ ܠܗ ܒܟܠ ܐܝܩܪ ܟܡܢ ܗܢܐ ܦܓܪܐ ܕܡܫܝܚܐ. طيب، ܐܚܢܢ ܥܝܢܐ ܟܚܙܝܐ ܡܕܐ، ܘܗܘܬ ܟܡܢ ܡܕܐ ܐܚܪܢܐ ܟܡܢ ܦܓܪܐ. ܐܝܟܐ ܟܐܬܝܐ ܐܝ ܗܝܡܢܘܬܐ ܐܬܝ، ܐܢ ܐܝ ܪܘܚܐ ܕܩܕܝܫܐ ܐܬܝܐ ܡܫܚܠܦܠܗ ܐܝܒܗ ܡܕܐ ܕܠܟܡܚܙܐ ܒܥܝܢܐ. ܝܥܢܝ مثلا ܡܘܕܝܢܐ ܠܗ ܡܘ ܥܠܡܐ. مثلا ܕܡܝܢܐ ܐܘ ܡܠܟܐ، ܐܘ ܪܫܐ ܕܝ دولة. ܢܩܐ ܕܟܐܬܐ ܟܡܥܝܢ ܚܕ رئيس ܕوزير ܐܘ وزيرܐ، ܟܐܡܪ ܠܗ ܗܬ ܗܘܬ وزيرܐ. ܢܩܐ ܕܢܣܢܢ ܐܘ ܡܠܟܐ ܐܘ ܪܫ ܕܝ ܩܘܛܢܘܬܐ، ܡܚܬ ܠܗ ܚܕ وزيرܐ. ܡܢ زايد ܐܥܠܗ؟ ܡܢ ܡܘܙܕ ܠܗ ܐܥܠܗ؟ ܬܡܠ ܒܘܫ ܡܕܐ ܠܐ زايد. ܒܣ ܡܩܡ ܠܝܬ ܗܘܐ وزيرܐ، ܗܠܐ ܗܘܐ وزيرܐ، ܗܘܐ ܠܗ إمكانيات ܩܘܕܣܝ ܡܕܐ ܕܟܐܒܥ ܟوزيرܐ. فإذا كان ܡܠܟܐ ܐܘ إنسان عادي، ܡܠܬܐ ܡܢܗ ܡܫܚܠܦܠܗ إنسان ܡܢ وضع ܠوضع ܐܚܪܢܐ. ܦܐܝ ܕܪܒܐ ܐܠܗܐ ܫܒܚܐ ܠܫܡܗ ܕܚܠܩ ܠܗ ܐܝ ܐܪܥܐ ܐܡܪ ܠܗ ܗܘܝ ܗܘܝܐ، ܢܩܐ ܕܟܐܡܪ ܥܠ، ܢܩܐ ܕܡܫܝܚܐ ܟܠܐ ܒܝܢ ܫܠܝܚ̈ܐ، ܘܡܕ ܠܗ ܠܚܡܐ ܘܐܡܪ ܠܗ ܗܢܘ ܦܓܪܝ ܕܝܗ. ܦܢܩܐ ܕܡܫܝܚܐ ܟܐܡܪ ܥܠ ܐܘ ܠܚܡܐ ܗܢܘ ܦܓܪܝ ܕܝܗ، ܗܢܘ ܦܓܪܝ ܕܝܗ. ܗܢܘ ܕܡܝ ܕܝܗ، ܗܢܘ ܕܡܝ ܕܝܗ. ܦܐܚܢܢ ܐܝ ܥܝܢܐ ܟܚܙܝܐ ܠܚܡܐ. ܒܣ ܐܝ ܗܝܡܢܘܬܐ ܟܡܐ ܡܫܝܚܐ ܐܡܪ ܠܗ ܐܥܠܗ ܐܘ ܦܓܪܝ ܕܝܗ، خلاص. ܦܐܝ ܪܘܚܐ ܕܩܕܝܫܐ ܗܝ ܫܘܪܐ ܒܝܢܐ ܟܘܒܘܠܐ ܐܝ ܗܝܡܢܘܬܐ ܢܩܐ ܕܫܘܪܝܢܐ ܦܓܪܐ، ܗܢܘ ܦܓܪܐ ܕܡܫܝܚܐ ܩܝ، ܐܢ ܪܘܚܐ ܕܩܕܝܫܐ ܫܪܝܐ ܐܥܠܗ ܘܡܫܝܚܐ ܐܘ ܐܡܪ ܠܗ ܐܥܠܗ. ܦܐ ܟܐܬܝܢܐ ܠܐܘ ܐܒܘܢܐ، ܟܡܝܢܐ ܐܘ ܐܒܘܢܐ ܕܝ ܥܕܬܐ. ܟܡܝܢܐ ܐܒܘܢܐ، ܡܐܝܟܐ ܐܬܝܐ ܐܘ ܡܠܬܐ ܐܬܝ؟ ܟܐܬܝܐ ܐܢ ܐܘ ܐܢܣܢܐ ܟܡܘܠܕ ܐܢܐ ܥܝܡ̈ܐ ܠܝ ܥܕܬܐ ܡܓܪܐ ܕܝ ܡܥܡܘܕܝܬܐ. ܗܝ ܐܘ ܒܒܐ ܪܘܚܢܝܐ ܟܡܘܠܕ ܒܘ رحم ܕܝ ܥܕܬܐ ܐܒܢܝ ܠܝ ܥܕܬܐ. ܦܐ ܗܬܝ ܟܐܬܝܐ غلبة ܢܩܐ ܕܟܐܡܪ ܠܗ ܦܘܠܘܣ ܥܠ ܬܝܡܘܬܐܘܣ ܘܠܐ ܥܠ ܬܝܛܘܣ ܘܠܐ ܥܠ ܦܝܠܝܡܘܢ. ܐܘ ܕܩܘܕܡܐ ܓܒ ܦܝܠܝܡܘܢ، ܘܝܘܚܢܢ ܫܠܝܚܐ ܟܐܡܪ ܐܢܐ ܥܝܡ̈ܐ ܕܝܝ ܠܐܢܐ ܒܕܝ ܥܕܬܐ. ܦܐ ܐܘ ܡܘܠܕܐ ܪܘܚܢܝܐ ܐܣܛܘܪܐ ܐܘ ܟܗܢܐ ܩܪܝܢܐ ܒܒܐ. ܦܐ ܐܘ ܒܒܐ ܕܝ ܥܕܬܐ ܟܐܢ ܦܛܪܝܪܟܐ ܘܠܐ ܟܐܢ ܚܣܝܐ ܘܠܐ ܟܐܢ ܟܗܢܐ، ܒܩܡܝܬܐ ܒܒܐ ܪܘܚ ܩܪܝܢܐ ܘܐܒܢ، ܐܢܐ ܦܛܪܝܪܟܐ، ܘܐܒܘܢܐ ܘܦܛܪܝܪܟܐ، ܘܐܒܘܢ ܚܣܝܐ. ܦܐ ܐܝ ܐܒܗܘܬܐ ܪܘܚܢܝܬܐ ܟܐܬܝܐ ܡܘ ܡܘܠܕܐ ܪܘܚܢܝܐ، ܕܟܘܡܢ ܐܒܢܝ ܠܝ ܥܕܬܐ ܘܟܗܢܐ ܟܘܐ ܡܘܠܕܢܐ ܒܒܐ ܪܘܚܢܝܐ ܠܝ ܡܥܡܘܕܝܬܐ. ܟܐܬܝܢܐ ܡܕܐ ܐܚܪܢܐ، ܢܩܐ ܐܚܢܢ ܟܡܫܝܚܝ̈ܐ، ܟܡܝܢܐ ܡܫܝܚܐ ܐܠܗܐ ܝܘ. ܟܚܙܝܢܐ غير ܡܫܝܚܝ̈ܐ، ܟܚܙܝܢ صعب غلبة ܕܝܡܝ ܐܘ ܡܐܡܪܢܐ. ܐܝ ܕܪܒܐ ܟܡܝܬܝ ܡܫܝܚܐ ܐܠܗܐ ܝܘ؟ ܦܐ ܟܘܐ ܩܛܪܐ غلبة ܡܢ ܒܥܕܘ، ܢܘܫ ܠܟ ܡܩܒܠܝ ܐܘ ܡܐܡܪܢܐ ܐܢ ܟܢܐ ܡܫܝܚܐ ܐܠܗܐ ܝܘ. ܩܝܘ ܐܚܢܢ ܟܡܩܒܠܝܢܐ، ܩܝܢܐ ܕܟ ܡܩܒܠܝ. ܟܐܬܐ ܦܘܠܘܣ ܫܠܝܚܐ ܕܟܐܡܪ، ܢܘܫ ܠܐ ܩܘܕܪ ܕܐܡܪ ܡܫܝܚܐ ܐܠܗܐ ܐܠܐ ܒܝ ܪܘܚܐ ܕܩܕܝܫܐ. ܗܬܝ ܟܐܬܝܐ ܒܐܓܪܬܐ ܕܩܘܪܢܬܘܣ ܩܕܡܝܬܐ، 12، صفحة عدد 3. ܦܠܚܐ ܐܚܢܢ ܟܡܝܢܐ ܡܫܝܚܐ ܐܠܗܐ ܝܘ. ܠܐ ܐܚܢܢ ܡܦܬܟܪ، ܐܝܕܢ ܝܬܝ ܒܝܢܐ ܡܦܬܟܪ ܐܝ ܒܥܓܒ، ܡܝܢ ܗܘܟܐ ܘܠܐ ܡܝܢ ܗܘܟܐ. ܠܐ. ܐܝ ܪܘܚܐ ܕܩܕܝܫܐ ܕܡܕ ܠܢ ܒܡܥܡܘܕܝܬܐ، ܘܟܠ ܢܩܐ ܟܡܘܕܝܢܐ ܠܗ ܒܘ، ܢܩܐ ܕܚܕܪܝܢܐ ܒܘ ܪܙܐ، ܒܘ ܩܝܪܐ ܐܠܗܝܐ، ܟܦܬܚܐ ܗܘܢܝܕܢ ܕܩܘܕܪܝܢ ܡܩܒܠܝܢܐ ܐܘ ܡܕܐ حقائق ܕܐܠܗܐ، ܢܘܫ ܠܐ ܩܘܕܪ ܡܩܒܠ ܠܗ كامل ܐܠܐ ܒܝ ܪܘܚܐ ܕܩܕܝܫܐ. ܐܢܐ ܘܚܐ ܢܩܐ ܕ ܟܡܟܝܟܐ ܕܓܫܓܠܢܐ، ܡܫܝܚܐ ܢܩܐ ܕܡܫܓܠ ܗܘܐ ܥܡ ܬܠܡܝ̈ܕܐ، ܐܬܝܐ ܝܘܚܢܢ 16، ܟܐܡܪ ܥܕܘ ܟܬ ܠܝ غلبة ܕܟܘ ܥܕܘ ܡܟܘ، ܒܣ ܥܕܘ ܠܟܘ ܦܗܡܝܬܘ ܠܗ. ܠܩܝܢܝ ܐܢ ܪܘܚܐ ܕܩܕܝܫܐ ܠܐ ܐܬܝܐ ܗܘܐ. ܘغلبة ܕܟܘ ܟܐܡܪ ܐܝܢܐ ܩܝܘ ܦܗܝܡܝ ܡܢ ܐܘ ܒܥܕܘ ܡܪܐ. ܦܐܚܢܢ غلبة ܡܕܐ حقائق ܟܡܝܢܢ ܒܚܝܕܢ ܒܝ ܪܘܚܐ ܕܩܕܝܫܐ ܟܘ ܦܗܡܝܢܢ. ܘܐܫܠܝܚ̈ܐ ܥܠ ܗܘܟܐ، ܩܘܪܝܢܐ ܒܐܗܐ ܐܓܪܬܐ ܕܫܠܝܚ̈ܐ ܕܦܘܠܘܣ، ܕܝܘܚܢܢ، ܕܝܥܩܘܒ، دائمًا ܟܡܐܟܕܝ ܥܠ ܡܗܝܡܢ̈ܐ إنه ܗܘܝܘ ܡܘܪܘ ܠܚܝܐ ܪܘܚܢܝܐ ܟܢܓܐ ܒܝܟܘ. ܥܠ ܐܘܟܐ ܦܘܠܘܣ ܫܠܝܚܐ ܟܐܡܪ ܒܐܓܪܬܐ ܕܪܘܡܐ، ܟܐܡܪ ܠܐ ܗܘܝܬܘ ܟܬܘܠ̈ܐ، ܒܠ ܗܘܝܘ ܦܝܨ̈ܐ، ܫܚܝܢ̈ܐ ܒܪܘܚܐ، ܥܒܕܘ ܡܘܪܝܐ ܐܠܗܘ. ܘܟܐܡܪ ܐܝܐ ܚܪܬܐ ܒܘ ܐܓܪܬܐ ܕܬܣܠܘܢܝܩܝ̈ܐ ܩܕܡܝܬܐ، 5:13، ܟܐܡܪ ܠܐ ܡܛܦܝܬܘ ܐܝ ܪܘܚܐ. ܦܐ ܐܝ ܪܘܚܐ ܕܡܬܟܘ ܒܡܥܡܘܕܝܬܐ، ܡܬܟܘ ܢܘܪܐ ܩܝܕܬܐ. ܡܫܓܪܘ ܠܗ. ܗܘܝ ܠܗ ܡܘܪܐ، دائمًا ܬܗܘܝܐ ܩܝܕܬܐ، ܬܗܘܝܐ ܫܚܝܢܬܐ. ܠܐ ܡܛܦܝܬܘ ܐܝ ܪܘܚܝܟܘ. ܘܟܐܡܪ ܒܐܓܪܬܐ ܕܐܦܣܘܣ، ܡܠܝܘ ܪܘܚܝܟܘ ܡܝ ܪܘܚܐ ܩܕܝܫܐ. ܦܐ ܐܘ ܬܡܠܝܐ ܡܝ ܪܘܚܐ ܩܕܝܫܐ ܟܐܬܐ ܕܟܠ إنسان ܕܣܝܡ ܥܒܕܐ ܕܐܠܗܘ. ܝܥܢܝ، ܢܩܕ ܟܐܬܐ ܒܘ ܐܘܢܓܠܝܘܢ ܕܝܘܚܢܢ ܕ5، ܟܐܡܪ ܗܘ ܕܟܐܒܐ ܦܝܪ̈ܐ، ܟܐܬܐ ܡܘܪܐ ܕܘ ܟܪܡܐ ܟܡܘܬ ܐܦ ܦܝܪ̈ܐ، ܓܒܢ ܕܐܒܐ ܦܝܪ̈ܐ ܚܪ̈ܢܐ. ܦܐ ܐܘ ܫܪܓܐ لازم ܗܘܝܐ ܩܝܕܬܐ دائمًا. ܐܘ ܫܪܓܐ ܕܡܕܠܢ ܐܝ ܪܘܚܐ ܩܕܝܫܐ، ܡܕܠܢ ܒܡܥܡܘܕܝܬܐ، ܕܣܘܗܪܝܢܐ ܐܥܠܗ ܘܦܘܫܝܢܐ ܡܘܪܐ ܕܠܐ ܛܦܝܐ. ܒܠ ܠܐ ܒܣ ܠܐ ܛܦܝܐ، لازم ܬܗܘܝܐ ܫܚܝܢܬܐ. لأنه ܐܘ إنسان ܫܚܘܢܐ ܗܢܐ ܝܘ ܟܡܚܘܐ ܐܘ مفعول ܕܝ ܪܘܚܐ ܩܕܝܫܐ ܐܝܒܗ. ܐܚܢܢ ܐܝ ܕܪܒܐ ܕܡܚܘܝܢܐ ܪܘܚܝܢܐ، ܐܚܢܢ ܡܫܝܚܝ̈ܐ ܫܪܝܪ̈ܐ، ܐܚܢܢ ܟܬܒܥܝܢܐ ܠܡܫܝܚܐ، ܐܠܐ ܢܩܕ ܣܝܡܝܢܐ ܥܒܕܐ ܕܛܠܒ ܗܝܐ ܡܢܝܢܐ. أكيد. ܐܚܢܢ ܒܫܡܗ ܡܬܥܡܕܝܢܐ ܘܒܬܪܗ ܟܡܠܟܝܢܐ ܘܒܪܘܚܝܕܗ ܟܥܝܫܝܢܐ. ܦܐ ܐܝ ܕܪܒܐ ܕܢܘܫ ܚܘܙܢ ܐܚܢܢ تابع ܕܡܫܝܚܐ، ܐܚܢܢ ܢܩܕ ܚܦܝܛܝܢܐ ܐܦ ܦܩܕܢܝܕܗ، ܐܘ وصايا ܕܟܐܡܪ ܡܢ ܟܪܚܡ ܠܝ ܟܢܛܪ ܐܦ ܦܩܕܢܝܕܗ. ܗܘ إنسان ܟܪܚܡ ܡܫܝܚܐ، ܟܢܛܪ ܐܦ ܦܩܕܢܝܕܗ. ܘܟܡܚܘܐ ܪܘܚܗ ܩܘܡ ܢܘܫ̈ܐ، ܩܕ ܟܐܡܪ ܒܘ ܐܘܢܓܠܝܘܢ ܕܡܬܝ، ܕܚܘܙܢ ܥܒܕܬܟܘ ܐܛܘܒܐ ܘܡܫܒܚܝ ܠܐܠܗܘ ܕܒܫܡܝܐ. ܒܪܘܚܐ ܩܕܝܫܐ ܗܢܐ ܟܠܗ ܟܘܢ. فدائمًا ܒܪܘܚܐ ܩܕܝܫܐ ܕܡܕܠܢ ܡܢ ܐܒܗ̈ܬܐ، ܡܢ ܐܒܗ̈ܬܐ ܡܕܝ ܡܫܠܝܚ̈ܐ، ܡܫܠܝܚ̈ܐ ܡܕܝ ܡܫܝܚܐ. ܘܗܘܟܐ ܟܦܘܝܫܐ ܐܝ ܪܘܚܐ ܩܕܝܫܐ ܟܡܨܪܐ ܐܢܐ ܒܢܝ̈ ܕܝ ܥܕܬܐ ܟܬ ܝܥܕܘ ܒܘ ܥܠܡܐ، ܟܘܝܢܐ ܟܡܬܐܨܪܝܢܐ ܥܡ ܚܕ̈ܕܐ، ܒܚܝܐ ܪܘܚܢܝܐ، ܒܗܝܡܢܘܬܐ ܚܕܐ، ܘܡܬܐܨܪܝܢܐ ܣܬܝ ܥܡ ܐܕܘܪ ܕܡܝ ܩܡܝܢܢ، ܥܠ ܗܘܟܐ ܐܝ ܪܘܚܐ ܩܕܝܫܐ، ܢܩܕ ܚܕ مثلًا ܐܬܝܘ ܡܙܒܢܝ ܢܩܕ ܗܘܝ ܣܝܢܘܕܘܣ ܕܬܠܬܐ، ܢܩܕ ܡܢܟܪܗ ܐܝ ܪܘܚܐ ܩܕܝܫܐ، ܠܐ، ܐܝ ܥܕܬܐ ܟܠܗ ܐܬܝܘ ܡܐܟܕ ܠܗ، ܘܡܪ ܠܗ ܐܚܢܢ ܟܢܗܝܡܢܝܢܐ ܒܪܘܚܐ ܩܕܝܫܐ ܟܝܘ ܚܕ ܡܩܢܘܡܐ ܕܬܠܬܐ، ܘܦܐ ܗܘܟܐ ܟܦܘܫܝܢܐ ܡܨܪܐ ܟܠܝܢܐ. ܘܙܒܢܢܐ ܗܘܠ ܙܒܢܐ ܕܡܫܝܚܐ ܟܠܝܢܐ، ܦܘܫܝܢܐ ܡܨܪܐ ܥܡ ܚܕ̈ܕܐ ܟܠܝܢܐ، ܒܢܝ̈ ܕܥܕܬܐ، ܗܝܡܢܘܬܐ ܚܕܐ، ܥܕܬܐ ܚܕܐ، ܬܒܥܝܢܐ ܠܡܪܝܐ ܐܠܗܘ، ܕܗܝܐ ܟܬܝܘ ܒܚܠܨܢܐ ܕܝܕܢ. ܐܝܢ ܐܒܘܢܐ، ܗܘܟܐ ܒܨܪ ܡܕܐܕܥܝܢܐ ܥܠ ܐܝ ܪܘܚܐ ܩܕܝܫܐ، ܥܠ ܪܡܙܝܕܐ ܒܕܝܬܝܩܝ ܥܬܝܩܬܐ، ܒܚܕܬܐ ܐܘ ܥܒܕܝܕܐ ܥܡ ܫܠܝܚ̈ܐ ܘܥܡܝܢܐ ܣܬܝ ܒܥܕܬܐ ܗܘܠ ܐܕܝܘܡܐ. ܒܡܠܣܐ ܚܪܝܬܐ ܕܚܣܡܝܢܐ ܐܝܒܗ ܐܘ ܡܡܠܠܝܕܢ ܐܕܝܘܡܐ ܥܠ ܐܝ ܪܘܚܐ ܩܕܝܫܐ. ܐܡܝܢ. ܡܫܘܪܐ ܡܩܕ ܕܡܝܢܐ ܘܡܫܓܘܠܝܢܐ ܘܡܡܠܠܐ ܕܝ ܪܘܚܐ ܩܕܝܫܐ ܡܩܕ ܐܠܗܘ ܐܘܒܗ ܕܘ إنسان. ܟܒܥܝܢܐ دائمًا ܢܩܕ ܡܨܠܝܢܐ، ܡܗܝܐܝܢܐ ܪܘܚܝܢܐ ܕܡܝܢܐ يا رب، ܬܘ ܐܝ ܪܘܚܐ ܩܕܝܫܐ ܕܝܕܘܟ، ܕܐܝܒܝ ܗܝܐ ܫܘܓܠܐ ܐܝܒܝ، ܚܕ ܡܘܥܕ ܠܘܟ ܘܡܪ ܠܘܟ، ܐܝܢܐ ܩܕ ܟܘܠܝܬܘ، ܠܐ ܡܦܬܟܪܝܬܘ ܡܓܕ ܕܡܝܬܘ، ܡܓܕ ܡܫܓܘܠܝܬܘ. ܐܝ ܪܘܚܐ ܩܕܝܫܐ، ܗܝܐ ܟܫܘܓܠܐ، ܗܝܐ ܟܡܫܓܘܠܐ ܒܕܪܒܝܟܘ، ܗܝܐ ܟܡܠܦܠܟܘ ܕܡܝܬܘ. ܥܠ ܗܘܟܐ يا رب، ܛܠܒܝܢܐ ܡܢܘܟ ܟܠ وقت، ܟܠ ܕܘܟܬܐ ܕܗܘܝܢܐ، ܒܐܝܢܐ موقف ܕܗܘܝܢܐ، ܡܩܘܝܢܢ يا رب، ܐܝ ܪܘܚܝܕܘܟ ܩܕܝܫܐ ܗܘܝܐ ܫܚܢܬܐ ܐܝܒܝܢܐ، ܗܘܝܐ ܫܓܘܪܬܐ ܐܝܒܝܢܐ، ܩܕܪܝܢܐ ܣܗܕܝܢܐ ܠܘ ܐܚܢܢ ܐܢܐ ܒܝܕܘܟ ܐܚܢܢ يا رب، ܘܠܝܬܠܢ غير ܡܢܘܟ، ܘܡܢܘܟ ܒܣ ܟܛܠܒܝܢܐ ܘܡܢܘܟ ܡܬܪܓܝܢܐ. ܕܝ ܪܘܚܝܕܘܟ ܩܕܝܫܐ ܩܬܠܢ ܩܝܬܘ ܐܝܢܢ ܒܡܥܡܘܕܝܬܐ، ܠܐ ܚܪܡܬܠܢ يا رب ܡܝ ܛܝܒܘܬܐ. ܘܡܩܘܝܢܢ ܐܝ ܕܪܒܐ ܕܗܘܝܢܐ ܡܫܝܚܝ̈ܐ ܫܪܝܪ̈ܐ، ܥܝܫܝܢܐ ܐܝ ܗܝܡܢܘܬܬܐ ܒܘ ܕܘܪܢܐ، ܒܘ ܙܒܢܢܐ، ܒܝ ܕܘܟܬܬܝ، ܒܥܝܢܐ ܕܙܒܢܐ، ܒܥܝܢܐ ܕܘܟܬܐ ܕܗܘܝܢܐ، ܒܥܝܢܐ ܒܣ ܝܐ ܪܒ ܗܘܝܢܐ ܐܚܢܐ ܚܕܘܡܐ ܠܘ ܫܡܝܕܘܟ، ܣܗܘܕܐ ܕܗܝܡܢܘܬܝܕܘܟ، ܘܕܪܝܢܐ ܡܚܒܝܢܐ ܐܘ ܫܘܒܚܝܕܘܟ. ܕܕܥܝ ܥܠܡܐ ܟܠܗ ܕܡܝܢܐ ܬܘܟܘ ܥܡܘ ܡܩܐ ܒܣܝܡܐ ܝܘ ܡܪܝܐ. ܬܘܕܝ ܠܘܟ ܝܐ ܪܒ ܥܠ ܛܝܒܘܬܘܟ، ܬܘܕܝ ܠܘܟ. ܛܠܒܝܢܐ ܝܐ ܪܒ ܕܡܒܪܟܬ ܐܘ ܬܠܦܙܝܘܢܢܐ، ܐܢܐ ܐܚܘܢܘ̈ܬܝ ܕܟܫܘܓܠܝ ܐܝܒܗ ܟܠܗ، ܕܗܘܢ ܚܝܨܐ ܗܢܣܝ ܒܗܝܡܢܘܬܐ، ܗܘܢ ܩܘܝܐ، ܩܕܪܝ ܡܩܕܡܝ ܬܫܡܫܬܐ ܢܕܝܦܬܐ، ܟܬܝܘ ܠܐܝܩ ܠܘ ܫܡܝܕܘܟ، ܗܘܝܐ ܬܠܦܙܝܘܢ ܡܒܪܟܐ، ܡܝܠܗ ܕܟܬܝܘ ܠܘ ܬܫܒܚ ܠܕܘ ܡܪܝܐ ܐܠܗܐ. ܐܠܗܐ ܡܒܪܟ ܥܠܝܟܘ ܘܕܒܠܟܘ ܛܘܒܬܐ، ܡܒܪܟܝܬܘ ܒܫܡܐ ܕܐܒܐ ܘܕܒܪܐ ܘܕܪܘܚܐ ܩܕܝܫܐ، ܚܕ ܐܠܗܐ ܫܪܝܪܐ. ܐܡܝܢ. ܬܘܕܝ ܣܓܝ ܡܪܝܡ ܘܬܘܕܝ ܟܠܗ ܐܚܘܢܘ̈ܬܝ ܫܘܓܠܝ ܥܡܟ. ܐܡܝܢ. ܬܘܕܝ ܣܓܝ ܐܠܟܘܣܬܐ ܐܒܘܢܐ ܥܠ ܐܘ ܡܡܠܬܟܘ ܐܘ ܪܘܚܢܝܐ، ܥܠ ܐܝ ܡܣܬܝܒܢܘܬܐ ܣܬܟܘܢܐ ܩܐ ܥܡܝܢܐ ܘܫܘܬܦܘܬܐ ܒܝܕܥܬܐ ܪܘܚܢܝܬܐ ܕܟܬܝܘ ܓܒܝܟܘ ܕܟܒܘܠܢ ܐܚܢܢ ܣܬܟܝܒܢ ܕܡܝܢܐ ܢܘܗܪܐ ܠܚܝܝܕܢ ܘܠܚܝܐ ܕܟܠ ܚܕ ܕܟܚܙܐ ܠܢ ܥܠ ܦܪܣ ܚܙܘܐ ܕܣܘܒܘܪܐ TV. ܬܘܕܝ ܣܓܝ ܐܠܟܘ ܐܒܘܢܐ. ܬܘܕܝ. ܬܘܕܝ ܣܓܝ. ܗܘܟܘ ܚܙܘܝܐ ܕܣܘܒܘܪܐ TV، ܒܬܪ ܡܕ ܐܕܝܥܝܢܐ ܡܠܐ ܠܢ ܣܬܐ ܙܬܪ ܥܠ ܐܝ ܪܘܚܐ ܩܕܝܫܐ ܥܠ ܥܒܕܝܕܐ ܒܝ ܥܕܬܐ، ܢܩܚܪܬܐ ܟܕܡܝܢܐ ܬܘܕܝ ܠܐܒܘܢ ܚܘܪܝܐ ܐܝܘܒ ܣܛܝܦܢ ܐܘ ܟܗܢܐ ܕܝ ܥܕܬܐ ܕܝܠܕܐ ܨܠܘܗ ܡܪܝܡ، ܡܪܝ ܡܬܝ ܘܡܪܝ ܐܒܪܗܡ ܒܘ ܣܘܝܕ ܥܠ ܐܝ ܡܘܕܥܢܘܬܐ ܪܘܚܢܝܬܐ ܒܘ ܣܝܘܡܢܐ ܕܟܠܢ ܐܚܢܢ ܣܬܟܘܡܝ ܛܝܒܝܢܐ ܠܝܘܡܐ ܕܚܘܫܒܐ ܠܘ ܥܐܕܐ ܕܝ ܦܢܛܝܩܘܣܛܝ. ܐܠܐ ܐܥܕܘ ܟܡܟܡܠܝܢܐ ܒܟܪܘܠܬܝܕܢ ܕܐܕܝܘܡܐ ܘܕܕܥܝܢܐ ܙܬܪ ܥܠ ܐܘ مستوصف ܐܘ ܒܝܬ ܟܪ̈ܝܗܐ ܙܥܘܪܐ ܕܝ ܣܝܥܬܐ ܦܛܪܝܪܟܝܬܐ ܕܡܪܝ ܐܦܪܝܡ ܣܘܪܝܝܐ ܒܝ ܓܙܪܬܐ ܘܦܪܣ ܘܕܝܠܢܐܝܬ ܒܝ ܡܕܝܢܬܐ ܕܝ ܩܡܫܠܘ، ܥܠ ܥܒܕܐ ܕܟܡܩܪܒܐ ܠܗ ܒܬܫܪܪܐ ܕܝܠܢܝܐ ܡܛܘܝܒܐ ܕܫܪܒܠ ܚܢܘܪܝ ܡܫܡܥܘܢ.